အားလုံးပဲမင်္ဂလာပါခင်ဗျာကျွန်တော်ရဲ့မေသိန်းက channel ကနေပြန်လဲကြိုဆိုလိုက်ပါတယ်ကျွန်တော်ရဲ့မေသိန်းက channel ကနေဒီနေ့တင်ဆက်ပေးမယ့်အကြောင်းကတော့ဆရာကြီးစံစာနေဖို့ရဲ့တပတ်စာ Helden ရဲ့ဖြစ်ပါတယ်ခင်ဗျာဆက်လက်ကြည့်ရှုနားဆင်အားပေးတော့ကြပါခင်ဗျာတနေ့ကနေနေ့မွေးသူအားလုံးမင်္ဂလာပါ2024 October 22ရက်နေ့ကနေ30ရက်နေ့အတော်တွေမှာလူယုံထားလို့မရဘူးသူတစ်ပါးကိုယုံပြီးလွဲပြီးလုပ်လို့မရဘူးယုံကြည်ပြီးကိုယ်တိုင်မြင်တဲ့သတင်းစကားပေါင်းချသွားတတ်တယ်ကိုယ်ကိုလိုက်လံနှောင့်ယှက်တဲ့တိုက်ခံပြုတဲ့သူတွေကြဖြတ်သန့်ရနိုင်မယ်အင်းတွင်းရဲ့လူရေးမှာနည်းငယ်နှောင့်ယှက်ရှိတယ်သူတစ်ပါးကြောင့်ကိုယ်ရီမှန်းချက်တွေနှောင့်နေတတ်တယ်အမခံခြင်းတောင်းယူခြင်းမလုပ်ရဘူးကိုယ်ကိစ္စမှတစ်ပါးခြားသူကိစ္စတွေအတွက်ကြားဝင်ပြီးတော့လက်မှတ်ထိုးတာစိုင်းထိုးတာတက်သိခံတာမလုပ်ရဘူးရန်နဲ့ရှင်ပြီးတော့ဘဝရဲ့တိုးတက်မှုကိုဖန်တီးနိုင်တဲ့အနေထားကိုရောက်ရှိတယ်။20ရက်နေ့မှာအရာရာအတိုက်ခံကြားကတိုးတက်အောင်ဖန်တီးလို့ရတယ်။23ရက်နေ့မှာမိန်ကောင်းဆွေကောင်ထောက်ကူရမယ်။ဘဝတန်လန်းပွင့်မယ်။အခက်ခဲကြမှာတိုးတက်မယ်။26ရက်နေ့မှာထူးခြားတဲ့ပြောင်းလဲတဲ့တိုးတက်မှုတွေကိုဖန်တီးနိုင်တယ်။အဲဒီနေ့မှာကောင်းသောကံကြမ္မာနဲ့တိုးတက်မှုတွေကိုရရှိနိုင်တယ်။28ရက်နေ့မှာဝေးကြီးကိစ္စလုပ်ငန်းကိစ္စတွေဆောင်ရွက်ဆင်ပြေမယ်။28ရက်နေ့မှာရပိုင်ခွင့်ဟောင်းတွေလက်ဝဲပြန်ရမယ်။29ရက်နေ့မှာရံပတိပက္ခတွေကြားတွေဖြတ်သန်းပြီးလိုရာဆောင်ရွက်နိုင်တယ်။30ရက်နေ့မှာသူတစ်ပါးကြောင့်ကိုယ်ရည်ရွယ်ချက်တွေနှောင့်နှေးမယ်။31ကတော့ထူးခြားတဲ့ကံကောင်းခြင်းနဲ့ကြိုးပမ်းခြင်းတွေလွှမ်းမိုးဖြစ်တည်နေတယ်။ကြာသာပတိနေ့ဘုထုနဲ့တင်းနှလာနေမွေးသူတွေကောင်းကျိုးပေးတယ်တင်းနှတွေနေကနေမွေးသူများကြောင့်စိတ်နှောင့်ရှက်ဖြစ်မယ်ငါးခုကိုကနန်းနေချိုးပေးတယ်ဖြူရောင်အစင်းရောင်မိခိုးရောင်တို့ကိုသုံးပြီးတော့လိုရာကိစ္စဆောင်ရနိုင်တယ်အောက်တိုဘာလ26ရက်နေ့ကိုးစနေနေ့ရဖြစ်တယ်အဲဒီနေ့မှာမြင့်မြတ်သောဘာသာရေးရကိစ္စတစုံတရာလုပ်ပြီးလိုရာဆုတောင်းရင်ဆုတောင်းပြေပါနိုင်မယ်ကျေးဇူးတင်ပါတယ်တင်းနှလာနေမွေးသူအားလုံးမင်္ဂလာပါ2024 October 22ရက်နေ့ကနေ30ရက်နေ့အတွင်းကာလမှာကောင်းသောကံပေါ်မယ်မိကောင်းဆွေကောင်းထောက်ကူရမယ်မေတ္တာဤကံကောင်းမယ်အလူမင်္ဂလာကိစ္စပံဝင်ရမယ်စုပေါင်းလုပ်ငန်းအကျိုးပေးမယ်အခက်အခဲဖြေရှင်းနိုင်မယ်ကာလရှည်ကြာစိတ်ပန်းတူပန်းဖြစ်တဲ့ကိစ္စတွေပြန်လည်ဆင်ပြေသွားမယ်အနေအကြားတွေကနေကောင်းသောထိုးတက်မှုတွေလည်းရလာမယ်ချက်ချင်းဆုံးဖြတ်ပြီးရှေ့ထိုးလုပ်ငန်းခြင်းတွေရဲ့ထိုးတက်မှုကိုရမယ်ဝေးကြီးကိစ္စပြောဆိုမှုတွေမှာအတိုက်ခံတဲ့ကြုံပြီးမှအောင်မြင်မယ်သူတစ်ပါးကိုယုံပြီးလွှဲပြီးလုပ်ခြင်းနဲ့အရာရာကိုယ်တိုင်လုပ်ခြင်းကအကျိုးရှိနိုင်မယ်လုံးဝမဖြစ်နိုင်တော့ဘူးပြောင်းလဲချက်ကင်းနေပြီဆိုတဲ့အနေအထားအနေမိတ်ဆွေကြီးကလေးကူညီနဲ့ဘဝတွတ်တက်ခြင်းကိုကြောင်းမယ်20ရက်နေ့ကတော့ကိုယ့်အတွက်ထူးကောင်းတဲ့နေ့ဖြစ်သလိုအရာရာဆင်ပြေခြင်းကိုလည်းကြောင်းမယ်23ရက်နေ့မှာခရီးကိစ္စလုပ်ငန်းကိစ္စတွေကျိုးပေးတယ်24ရက်နေ့မိကောင်းဆွေကောင်းထောက်ကူရခြင်းအပြောင်းလဲနဲ့တိုးတက်ခြင်းတွေရှိမယ်ငွေကြေးကံထူးကောင်း25ရက်နေ့မှာရန်နဲ့ရှင်ပြီးလောက်ရမယ်ပြီးမှအဆင်ပြေမယ်26ရက်နေ့ကတော့ထူးခြားတဲ့ပြောင်းလဲနဲ့တိုးတက်မှုတွေရှိလာမယ်ပေါ်ပေါက်လာတဲ့ခွေရည်တွေကိုသုံးချပြီးတိုးတက်မှုကိုကြောင်းမယ်29ရက်နေ့မှာရပိုင်ခွေတွေလဲဝဲပြန်ရမယ်အခက်ခဲဖြေရှင်းနိုင်မယ်28ရက်နေ့မှာရန်များမယ်တိုက်ခတ်များမယ်ပြီးမှအဆင်ပြေမယ်ငွေကြေးပုံမှန်နဲ့ပို့ပြီးတိုးတက်မယ်29ရက်နေ့အတိုက်ခံတဲ့ရှင်ပြီးလုပ်ပြီးအောင်မြင်မယ်30ရက်နေ့မှာလူယုံဒုက္ခပေးမယ်31မှာလူရာပြည့်စုံခြင်းနဲ့ဘဝတိုးတက်ခြင်းတွေကိုဆက်တက်ရရှိမှာဖြစ်ပါတယ်တနင်္လာနေ့အင်္ဂါနေ့တောက်ချာနေ့မွေးသူတွေကောင်းချိုးပေးတယ်ကြာသာပတိနေ့စနေနေ့မွေးသူတွေဒုက္ခပေးတတ်တယ်တစ်သုံးကိုကနန်းနေ့ချိုးပေးတယ်အပြာရောင်ပန်းရောင်နှုတ်နေရောင်တို့ကိုသုံးပြီးလူရှိရာကိစ္စများဆောင်ရွက်နိုင်ပါတယ်အထူးပြုဆောင်ရွက်နိုင်တာက26ရက်နေ့အောက်တိုဘာ6ရက်နေ့ရမှာအနီအောင်နှင်းစီပွင့်တွင်ကိုဖျားကတ်လူပြီးလိုရာဆူတောင်းမှာဆူတောင်းပြည့်ခြင်းနဲ့ကံကောင်းခြင်းကိုရရှိပါနိုင်မယ်ကျေးဇူးတင်ပါတယ်အင်္ဂါနေ့မွေးသူအားလုံးမင်္ဂလာပါ2024အောက်တိုဘာလ22ရက်နေ့ကနေ30ရက်နေ့အတွင်းမှာရှင်ပြိုင်မှုမှသမျှအောင်မြင်မယ်အတို့ခံကံကောင်းမယ်ဘဝတိုးတက်မယ်ငွေဖတ်မတည်မှုလုပ်ငန်းတိုးချက်လို့ရတယ်အကျံစီသစ်အောင်မြင်မယ်မိကောင်းဆွေကောင်းထောက်ကူရမယ်အတတ်ပညာသင်တန်းနဲ့ပတ်သက်တာအကျိုးပေးတယ်
Jangan semua orang itu jualan apa ni me. Macam apa kira ni me? Kira itu kau tuai joshi me. Nasib ni ni ada. Kandung kan cuman ni dua tempat itu yasir. Nasib dua ni mah. Jangan kan ni ni tiga tuai me. Siapa mah me? Nasib lima ni mekang si kang tahu yaje. Luya biasa juga jual me. Nasib ayam ni mah. Tujuh hari bilang ni ni dua tempat itu me. Kang kau yang tiga tempat me. Nasib cawe ni mah. Lepas ni kang kau je ni. กองทัพการโจมตีกูยาสีเจงกูเจ้าไหมนั่นสักคนยังนี่มายันได้คะแนนในเทตัยด้วยไหมใช่ไหมแม่นั่นสักสี่ยังนี่อ่ะรอสองพี่เจ้ามันจะลุยยาพิสูจน์จริงเนี่ยเพราะว่าตัวเต็มกูเจ้านั่นสักกูยังนี่มาแค่แค่อารมณ์กูเจ้าไหมสิมันจะเอาไหมเพราะว่าตัวเต็มตัวเจ้ายังนี่อ่ะรอกองทัพการเนี่ยตัวเต็มกูสีเจียวเจ้ามีจริงเนี่ยใช่ไหมตัวเจ้าที่ยังนี่มายันน้องเชนเนี่ยสิบีมา เอาเงินเจียนเนี่ยตาเราก็จงด้วยพี่ลูกยาพี่สองเนี่ยนี่ทางก็จะยอมไปไหมแต่เนี่ยหลานนี่เจ้าจานนี่สิ่งนี้ไม่ดูดีก็ข้างจูบไปเลยแต่เนี่ยหนุ่ยนี่พูดถึงเนี่ยไม่ดูดีก็ต้องขับไปเลยเด็กเล็กก็งานนี่จูบไปไหมเนี่ยพี่ยังมีก็ยังโน่นยังโน่นก็ต้องไปรอลูกเสียกิสานีสามีป่ะก้าวเงินกันจะมาเมียเทียสี่ยังลูกอ่ะ นั่นเสียชาวเยนีเอรีเนี่ยมาเอามาสิเดียพยาเสมาบ้านผิวตัวเหมือนเดียบีโดยอาศุตามาสุตามพี่บาดีเมกุสเนี่ยสุตามทุจริตมาบ่ดูเนี่ยไม่ดูอารมณ์มีกันละบ้านนั่นทำนั่นเสียเลิกเนี่ยออกทุบันละนั่นเสียเนี่ยเนี่ยเนี่ยต้องเสียเนี่ยเนี่ยด้วยกันละฮะ ไม่กังสุยกังทักกุยามีจิมาเจ้ามีไหมชาวบ้านกูเนี่ยเปลี่ยนยามีมีทางสุเนี่ยประเทศเดียวกันยังตัวเทียนสุดที่สกายเรียกชอบไหมเวียกวันนี้ดูดีเนี่ยเปลี่ยนเลยสองสีไหมอายาเวียกังตัวที่สกายชอบยามีเปลี่ยนเลยสองสีที่มันเปลี่ยนไหนมุตตะมาทายดูดีเนี่ยเลยสองตัวยามีเป็นเนี่ยเดียวกันยังคงเปลี่ยนไปไหมแค่แค่นี้จ้าเลยอ่ะตัวเทียนมุรีก็ยาสีจูบไปเลยไหม นั่นสิเนี่ยนี่อ่ะกูด้วยน้องสงการเนี่ยจะคุยเพื่อเด็กนั่นสิตอนเย็นนี่มาวันยี่สิบกี่สักก้าวเนี่ยเปลี่ยนเลยเนี่ยตัวเต็มเลยใช่ไหมนั่นสิเลี้ยนนี่มาวันยี่สิบกันลงงานกันก้าวเนี่ยจะไปเจอใช่ไหมนั่นสิอายุนี่มายันได้แค่เนี่ยสิบปีแล้วนั่นสิชาวเย็นนี่อ่ะรอทุกอย่างเนี่ยเปลี่ยนเลยเนี่ยตัวเต็มเลยยาสีตัวเต็มเลยไหมนั่นสิคนเย็นนี่มาเสียงเปลี่ยนมือมันไม่เอาเงินจริงตัวเต็มเชิงกันใช่ไหม นั่นสิเสียนี่มาสิ่งนั้นเสียดีพิจารณาเดียร์ได้แค่นี้พิจารณานั่นสิกูยังนี่ยังสิบปีจีบว่าตัวเต็มกันมีมาจีนี่ใช่ไหมตอนเสียนี่มาอุติเจ็บยังมีลูกเด็กกิสัยเสียนี่ไหมตอนเสียนี่มาลับปุ่นจีนกันปุ่นจีนลูกพี่สองจีนนกูยังสิจูบไปไหนมาเลยที่กันละตอนนี้มาจากนั้นไปนี่บูทูนี่ ต้องจากนี้ไม่ดูเลยกางจูบไปเลยแต่นี่ก็หนุ่ยนี่งานนี้ไม่ดูมีอาจารย์เส้นเอาเสียดีสิเดี๋ยวไปเลยเสียคนที่กันนี่จูบไปเลยว่ายังมีก็ยังยังเนี่ยเปล่าเราก็ต้องไปแล้วเราเสียกิสานีสามีป่ะเอาทุกบ้านนั่นเสียชาวเย็นนี่ก็สิ่งนี้ดูเนี่ยมีอะไรเอ็งนี่มาแต่ยี่ต้องอยู่พยายามเดียวไปแล้วเราเสียสุดท้ายสุดท้ายไหนมาเลยสามีไหนมาเลยเชื่อสุดเดียวไหม จากนั้นนี่ไม่ตัวเราไม่กล้าบ้างนั่นทำนั่นเสียเลี้ยงกูเนี่ยออกตัวนั่นเสียเนี่ยเนี่ยนี่ต้องเสียเดียเนี่ยด้วยมาเปล่าเลยจีเนี่ยตัวเด็กเชื่อไหมขี้กันก้าวไหมดูเยาว์ไว้จูบไหมเปล่าเสียอารมณ์ก็จอลอยไหนเนี่ยเปล่าเสียมีอะไรเด็ดเปล่าเสียอยู่ยืมมือจ่ายเลยตัวเด็กมึงก็พันนี่ไหนเนี่ยก็ล่าเสียจ้าเส้นงานเนี่ยตัวเด็กเปล่าเลยสัตย์ไหนเนี่ยเส้นยังเสียมีอะไร เส้นน้ำเส้นมีอะไรชาวลาเสด็จจูบีมาดีใช่ไหมเปียงกางเงินเนี่ยตัวเด็กเชื่อไหมกูอุดีลาเราตัวยาเลยสุพรรณเจ้าเป็นตัวเด็กตัวเด็กจูบีไหมวิจิกรกางนามะลูกเมืองลังเคสารีป่าวเมืองปัตยาเมะเปียงเลนเนี่ยเปียงสุขเคสารีกูด้วยทุจริตกางเงินในท่านเนี่ยตัวเด็กเชื่อในที่กูยาสีไหมนั่นเส้นเนี่ยนี่มาทุจริตเปียงเลนเนี่ยตัวเด็กมึงใช่ไหมนั่นเส้นตัวยานี่มากูวิจิกรกางเงินรับเงินเจ้าไหม นั่นสิเลี้ยนี่มายันได้แค่เนี่ยสิบปีแล้วอ่ะไหมนั่นสิอายุนี่มาพอพอได้คุยยี่ดีก็เลยด้วยต้องชาบีแล้วอ่ะไม่ไหนเนี่ยนั่นสิชาวยี่นี่มาเปลี่ยนเส้นอารมณ์ก็จบปีแล้วตัวเต็มมือเลยยันไหนเนี่ย
那些过年的嘛，没刚水刚炒股压钱，不外都得清洗没。那些新年的嘛，下半个月的六月变压钱的都得清洗没。那些过年的嘛，烟台看的天台对没。冬至年的嘛，没刚水刚炒股压钱，不外都得清洗没。冬至年的嘛，因为那十三六天六天的刚到九十年，都得不过压岁，九百来万的。 这那个女的，家长们的，普通的，每组的，高中毕业没？这那个，这那男的，到家里每组面交，我刚上班都办批单办的，考啊，过个男的，就办办的。啊，培养生养美国人那个倒闭了，楼下给上面上下班。奥特曼那十场的，哎呀，过十年年初里面批的，哎呀嘛，啊，培养班都办批单倒闭了，楼下苏丹嘛。 苏丹批发的没，结束的嘛的。到家里没多啊，侬明个啦吧？那他们那些那个，你奥特曼那些年年的，当时第一年多少嘛？西班牙的这个来对钢铁方面的，表内木的多点木的这些没，我以前跟他后面没，下站他到龙安表内啥的那呢？因为那十多木钢就别没，那一年表内呢，搞到变成表内木的批的没。 七七松皮皮，谁都留在楼底下，刚到九月时没，我已经给啥龙安给啥的身边没。那三年的嘛，过楼子面给啥的身边木呢，南江的包没。那三年的嘛，下半个月的六月变阳间呢，再看咱们都在青龙江没。那三年的呢，我已经跟刚进六月间的江没。那三年的嘛，身边木后面没包完都在没。那三七年的嘛。 我今南江龙安南江的嘛，当时大事情没，现在正对着的。那些过年的没刚水刚炒股压钱，不外都在清洗没。那些新年嘛，去刚刚没，表内呢都在木个叫没。那些过年的嘛，我今六六八五十的那分表木洗没。当时年的嘛，现在看你家里啊，电缆包没，当时的嘛，屋里家的呢，一万家的的个来对钢铁包皮，啊，楼上那洗的都个来对钢铁压洗奶奶。 这把大队，这两年的俺的普通的每组的高脚别比了，这那个女的，十年的每组的都看别的队，这超过个那的脚别的，啊，我用雷毛用多的样那个，啊，都差别了。楼下给上面上面来买的，土家家干了，奥特曼那些校园的十年的，过十年的也，哎，你啊，你都那边的可别的，哎，你嘛，特别真正平安的比楼下苏丹嘛，土家家苏丹比了嘛，你们。 结束这嘛嘞，十年的没走，阿龙没个啦吧？那他们那十年，奥特曼那十年的呢？当时的呢，多少嘛？西门子后面就不管多少钱，庐山那边少钱，不管你他，密码都是都多少钱个交嘛？七千上边没写着了吧？啊，可以，两个亚的那个过路也三大个。 谁都乐意，少给米币了，都在这拉江里包，心里没有那么的，老多伢的，开开的皮鞋弄伢的，老么些都老伢们，谁都都在买，我以前刚刚买，一千米六百多的给啥，要呢，六万要么他不说的，你个拉对，拉家我有都包没，我叫你伢叫他们老呗，要么是我带他们，先干看的来来表来去的，开开啥身边没，表外头的偷偷加加三块没。 那三年的嘛，洋洋刚进都在钱的时候，那三多年的嘛，身边木么子面后面进都在钱个交没。那三年的嘛，烟台看的太太对没。那三年的嘛，天马被没刚水刚脱过烟没，外挂都的呢变少没。那三年的，去给啥龙安给啥少爷们身边没。那三年的嘛，六百斤干半斤，五斤干高斤个交没。那三年的嘛，烟台看的太太对没。那三过年的，屋里家的呢后面木在这个交没。 当时人家嘛，起码就后面就不玩多点钱交嘛。当时人家嘛，啊，边上家里啊，多点木呢，啊，楼上那一万钱都够，谁都上月钱了也，刚到九十个月下面，你他个，千万别办嘞。家大不里的不住的，俺的不住的，刚就别别了，等哪里到家里不住面上，谁那些别的的，都空空个那里就别了，啊，边上边上多点要那个倒闭了，啊，都是要给啥的，上月来买嘞。 奥特曼那十场的，哎呀，过十年年初里面批的，哎呀嘛，你要办会的会，不要干六部烧饼，六月十五嘛，十五毕竟刚刚经过九月份里面结束的嘛嘞。